ມັດຊິມາ ພົງພາກ ຝາກລັກໝັ້ນ ຈັບມືກັນວັນສັດທາວິວາສະຫຼອງ ສິດ ສິງໄພໂລດ ແລະ ພົງສັກ ລັກກ່ຽວດອງ ຣຽງພີ່ນ້ອງສອງຕະກູນອົບອຸ່ນໃຈ ເອີດ ທຽນ ທຽນ ຄຽງຄູ່ປະຕູລັກ ຍາດ ທອ ທັກ ປະຈັກພະຍານການສົດໃສ ເພື່ອນຜອງມິດຈິດອາທອນອວຍພອນໄຊ ຕະຫຼອດໄປລັກຄົງໝັ້ນນິລັນດອນ. ມື້ນີ້ຄູນົນມາເປັນນາຍພິທີດູແລງານມົງຄົນສົມລົດ ຢູ່ຫ້ອງອະພິຊາຣູມ ມົນທາທິບຫໍ ຈັງຫວັດອຸດອນທານີຄັບ. ເຊິ່ງງານກໍເລີ່ມຕັ້ງແຕ່ພິທີສົງຕອນເຊົ້າ ໄດ້ຮັບຄວາມເມດຕາອະນຸເຄາະຈາກຄະນະສົງວັດປ່າບັນຈິ ໄດ້ເດີນທາງມາຮັບພັດຕາຫານບິນທະບາດ ແລະກະຈະເລີນພະປະລິດຕະມົງຄົນ ເພື່ອຄວາມເປັນສິລິມົງຄົນແກ່ຄູ່ບ່າວສາວຄັບ. ຈາກນັ້ນນາຍພິທີກໍຮຽນເຊີນເຖົ້າແກ່ພໍ່ແມ່ທັງສອງຝ່າຍຂຶ້ນໄປຍັງບົນເວທີ ເພື່ອເຂົ້າສູ່ພິທີເຈລະຈາສູ່ຂໍ ຕາມດ້ວຍການເບີກໂຕເຈົ້າສາວ. ນາຍພິທີນຳຮຽນປະຫວັດຄູ່ບ່າວສາວ ເພື່ອໃຫ້ຍາດທັງສອງຝ່າຍໄດ້ຮູ້ຈັກລູກສາວລູກຊາຍກັນມາກຂຶ້ນ ຕາມດ້ວຍການຂໍຂະມາຄຸນພໍ່ຄຸນແມ່ ເພື່ອເປັນການອະໂຫສິກຳເຊິ່ງກັນແລະກັນ ປົດລັອກຄວາມຮູ້ສຶກ ເພື່ອໃຫ້ລູກເຕົ້າໄປກໍ່ຮ່າງສ້າງຄອບຄົວ ເພື່ອຄວາມບໍລິສຸດຜຸດຜ່ອງໃນພິທີນັ້ນເອງຄັບ. ຈາກນັ້ນຄູນົນກໍທຳໜ້າທີ່ປູລຽງສິນສອດ ເພື່ອເປັນການລຽງພີ່ລຽງນ້ອງ ກ່ຽວດອງເປັນທອງພຽນດຽວກັນຂອງທັງສອງຄອບຄົວ ນັ້ນກໍຄືຄອບຄົວສິດ ສິງໄພໂລດ ແລະກໍຄອບຄົວພົງສັກຄັບ. ເຊິ່ງຄູ່ບ່າວສາວໃນງານມື້ນີ້ກໍຖືວ່າມີຄວາມເໝາະສົມກັນຢ່າງຍິ່ງຄັບ. ເຈົ້າບ່າວເປັນນັກບິນ ເຈົ້າສາວເປັນແອໂຮສເຕສ. ເຈົ້າບ່າວໃນງານມື້ນີ້ນັ້ນກໍຄືຄຸນເອີດ ນາຍພົງພາກ ພົງສັກຄັບ ເປັນລູກຊາຍຄົນດຽວຂອງຄຸນພໍ່ຄຸນແມ່ ຈົບປະລິນຍາໂທກຽດນິຍົມອັນດັບ 2 ຈາກປະເທດອັງກິດພຸ້ນເດ້ຄັບ. ປັດຈຸບັນເປັນນັກບິນສາຍການບິນ HK Express. ສ່ວນເຈົ້າສາວຄົນສວຍເປັນຕາຮັກ ຄຸນທຽນ ທຽນ ນາງສາວມັດຊິມາ ສິດ ສິງໄພໂລດ ມີພີ່ນ້ອງສາມຄົນຄັບ. ລາວເປັນລູກສາວກົກຂອງຄຸນພໍ່ຄຸນແມ່ ຈົບການສຶກສາດ້ານນິເທດສາດ ສາຂາໂຄສະນາ ປັດຈຸບັນເປັນແອໂຮສເຕສຢູ່ສາຍການບິນຄາເທແປຊິຟິກຄັບ. ຫຼັງຈາກນາຍພິທີປູລຽງສິນສອດແລ້ວ ຄູ່ບ່າວສາວຊ່ອຍກັນຫໍ່ສິນສອດໃສ່ພານ ນຳໄປມອບໃຫ້ຄຸນແມ່ເຈົ້າສາວແບກຂຶ້ນບ່າເດີນເຊ ນຳໄປເກັບຕາມຂະໜົບທຳນຽມປະເພນີຄັບ. ຕໍ່ຈາກຫັ້ນກໍເປັນພິທີສວມແຫວນໝັ້ນ ໝັ້ນອົກໝັ້ນໃຈວ່ານີ້ລະຄືຄູ່ຊີວິດຂອງເຮົາ ເປັນການແລກແຫວນຂອງຄູ່ບ່າວສາວນັ້ນເອງຄັບ. ສັງເກດບັນຍາກາດຊ່ວງນີ້ດີໆຄັບ ເຈົ້າບ່າວເພິ່ນເຮັດມືສັ່ນໆເພື່ອຫຍອກເຈົ້າສາວຄັບ ໄດ້ສຽງຫົວເລາະຮອຍຍິ້ມໃນພິທີໄປຕາມໆກັນເລີຍຄັບ. ຫຼັງຈາກເຈົ້າບ່າວສວມແຫວນໃຫ້ເຈົ້າສາວແລ້ວ ເຈົ້າສາວກໍໄປຮັບຂອງຂວັນຈາກຄຸນແມ່ເປັນແຫວນຄືກັນຄັບ ເພື່ອມາສວມໃຫ້ກັບເຈົ້າບ່າວ. ເດີນທາງໄປເໜືອລ່ອງໃຕ້ໃນປະເທດຕ່າງປະເທດ ກໍຊິໄດ້ຮູ້ສຶກວ່າມີກັນແລະກັນຢູ່ຄຽງຂ້າງສະເໝີ. ສຸດທ້າຍເຈົ້າບ່າວກໍຂອບຄຸນເຈົ້າສາວໂດຍການຫອມແກ້ມ ຫຼືວ່າຈຸ້ມພິດໄປທີ່ແຫວນນັ້ນເອງຄັບ. ຫຼັງຈາກນັ້ນປັບພື້ນທີ່ເປັນພິທີບາຍສີສູ່ຂວັນຕາມວັດທະນະທຳປະເພນີອີສານ. ເຊິ່ງມື້ທີ່ໄປຊ້ອມຄິວບີບຂັ້ນຕອນພິທີການ ຄູນົນກໍມີໂອກາດຖາມຄຸນພໍ່ຄຸນແມ່ທັງຄູ່ບ່າວສາວວ່າ ຄືໄດ້ມາຈັດງານຢູ່ເມືອງອຸດອນທານີ ເພາະວ່າອ່ານຕາມປະຫວັດພູມລຳເນົາຄູ່ບ່າວສາວເປັນຄົນກຸງເທບມະຫານະຄອນ. ກໍເລີຍໄດ້ຄຳຕອບວ່າຄຸນແມ່ເພິ່ນກໍເປັນຄົນອຸດອນທານີນີ້ລະ ມີບ້ານຢູ່ພີ້ພ້ອມ ພີ່ນ້ອງທາງບ້ານຜືກໍຫຼາຍ ກໍຊິໄດ້ມາສະແດງຄວາມຍິນດີກັບຫຼານສາວຫຼານຊາຍນັ້ນເອງຄັບ. ກໍເລີຍໄດ້ເລືອກສະຖານທີ່ໂມໂຄໂຮເຕວ ຫຼືວ່າມົນທາທິບຫໍນີ້ລະຄັບ. ຜູ້ໃດສົນໃຈແພັກເກັດໃນການຈັດງານພິທີຕ່າງໆ ກໍຕິດຕໍ່ກັນໄດ້. ສຸດທ້າຍນີ້ກໍຂໍຂອບຄຸນຄູ່ບ່າວສາວ, ຄຸນພໍ່ຄຸນແມ່ ລວມໄປເຖິງຄຸນບິມຜູ້ປະສານງານ ທີ່ໄວ້ວາງໃຈໃຫ້ທີມງານຄູນົນໄປດູແລພິທີການໃນເທື່ອນີ້. ຂໍອວຍພອນໃຫ້ຄູ່ບ່າວສາວມີຄວາມສຸກ ຮັກກັນນິລັນດອນເດີຄັບເດີ.